တိရွတ်ထည့်ပေးကြရအောင်တိရွတ်ကိုလည်းအနီနဲ့မဲပဲရောပြီးတော့ထည့်ပေးမယ်ဟုတ်ပြီကေဘကလက်ရောင်တစ်ပင်ရဲ့လက်ရောင်ထိတဲ့အချမ်းလေးတွေကိုအဖြူလေးထည့်ပေးကြရအောင်
ဟုတ်ပြီဒီအရွယ်ပုံကနေပြီးတော့ကျွန်တော်တို့လက်ရောင်ထိတဲ့အရွယ်အဖြေအောင်လေးနည်းနည်းကလေးထည့်ပြရအောင်โอเคဒီလောက်ရပြီဆိုတော့ကျွန်တော်တို့ဒီရေကိုအဖြူအောင်လေးနည်းနည်းထပ်လိုက်ပေးမယ်ဒီတောင်ရဲ့လက်ရောင်ထိတဲ့နေရာလေးကိုလည်းနည်းနည်းလေးအဖြူလေးနဲ့တင်ပေးမယ်ชมลีนั้นเนี่ยแท้ปิยะ
โอเคทีนี้ติงงานสาวเรียรอที่เล่าไปไล่ยังสครายมาลุยอะไรบุษย์ส่วนเนี่ยไล่ยังสครายเดี๋ยวเล่าไปบีวิดีโออัตติอัตติเดินได้จิ้วยาเลี้ยงเป็นนักข่าวน้องนี่กูเลยในได้ไปจับบาลูเปลี่ยวไล่ไปอาศัยปัจจุบันนั้นเชื่อมีอารมณ์ตัวเต้าอย่างจับอาศัย